ໃຈຫ່າງພີ່ນ້ອງ ມາເບິ່ງ ແຕ່ວ່າເປັນອາຈານໝໍລຳ. ພານ້ອງເນີຍມາຫຼິ້ນໝາກສະໄລເດີປ້າລຸງເອີຍ. ສະບາຍດີເດີພີ່ນ້ອງ FC ເບິດສູ່ຜູ້ສູ່ຄົນ ມາຈອດລົດໄວ້ ເນາະ. ນ້ອງສາວເພິ່ນກຳລັງຮຽນເປັນນາງເອກຢູ່ນີ້ ຢູ່ເຮືອນຂະນ້ອຍພຸ້ນແຫຼະ. ເອົາພະເອກນາງເອກໄປສອນ ເອົາມານຳ ມາພີ່ກໍຍັງ ບ້ານເຮົາບໍ່ຮູ້ມື້ໜຶ່ງນີ້ ວັນສອງ ແລ້ວຊິເມືອບໍ່? ພີ່ນ້ອງ ໂທເອົາມາເຈັດແປດຄົນ ຍ່າເພິ່ນກໍຈ້າງວົງໄປໃຫ້ ເນີຍລະໄປແລ້ວນຸ່ນ ຮອດແຈ້ງ 4 ໂມງເຄິ່ງ ໄປເນີຍໄປແລ້ວ ໄປຂີ່ບໍ່? ມາຖວາຍ ແລ້ວອັນຍ່າມານຳຫຼັງ ເນາະ ເພິ່ນກໍໃຫ້ລ້ານຫົກລ້ານເຈັດແຫຼະເມືອ ຍ້າຍກັນຜູ້ລະແສນສອງແສນກໍຕາມມາທາງສຽງ. ໄປເລາະເບິ່ງທາງນີ້ກ່ອນປະ ມາພີ່ນ້ອງເອີຍ ມາເບິ່ງງານແຈກ ແຕ່ວ່າມີໝໍລຳເລື່ອງເນາະ ປາກເຊ ມີໝໍລຳເລື່ອງ ມີແຕ່ເຕັ້ນຊິງໆ ພີ່ນ້ອງເນາະ ແລ້ວເອົາໝໍລຳມາຕື່ມ ຍ່າງມາ ຍ່າງມາໃຫ້ມັນສຸດຊະ ເດີມາ ທັນໝໍລຳເລື່ອງແຫຼະ ຂອງຄ້າຂອງຂາຍກໍຫຼາຍກວ່າບຸນບ້ານສີສະຫວ່າງ. ເສຍດາຍບໍ່ໄດ້ພາມາຫຳນ້ອຍມາ ຂະໜາດກໍໃຫ້ມາກັບອັນແມ່ໃຫຍ່. ສະບາຍດີປ້າລຸງແດ່ລູກ ສະບາຍດີປ້າລຸງ ມາກັບແມ່ຍ່າກັບພໍ່. ຊື້ຫຍັງ? ຮ້ານຄ້າຮ້ານຂາຍຫຼາຍປ້າລຸງເອີຍ. ນີ້ເຮົາມັກເສື້ອຕົວນີ້ ໃຫ້ລາວມາເລືອກເອງ ລາວຈັ່ງຖືກໃຈລາວ. ນີ້ ແບບນີ້ເນາະ ນີ້ໃຫ້ບອກລາວຮ້ານສຸດໆ ພີ້ ໄປຊິບອກລາວບັດເມືອ. ໄປໂລດ ໂລດ ໄປຫຼິ້ນໂລດຊະ ໄປ ໄປຫາໝູ່ໂລດ ໄປຫຼິ້ນໂລດ ໄປ ໄປຫຼິ້ນໝາກສະໄລເດີ ກໍໄປກ່ອນ. ໂຕລະ 100 ເອງ. ໂຕລະ 100 ໂຕລະ 100 ປ້າລຸງເອີຍ ເສື້ອຜ້າມັນພໍໄດ້ໃສ່. ໂຕລະ 100 ບາດ. ທາງເຂົ້າງານ ອັນນີ້ກໍຊິເປັນຮ້ານຂອງຫຼິ້ນ ຂາຍຂອງຫຼິ້ນຕ່າງໆ. ຂາຍຂອງຂາຍ ໃສ່ເນາະ ວົງຮ້ານໝໍລຳເພິ່ນເດ້ ໃນຮ້ານໝໍລຳນະ ຍັງບໍ່ທັນໄດ້ອັນນັ້ນແລ້ວ ບໍ່ທັນໄດ້ຕັ້ງແລ້ວ. ເປັນນ້ອງຊາຍຂອງແມ່ຍ່າ ລະມາເອົາເມຍຢູ່ນີ້ ລາວກໍມາບອກ ດຽວແມ່ຍ່າມາກິນທານນຳ ເຮົາພາເດັກນ້ອຍມາກ່ອນເດ້. ວົງໝໍລຳນີ້ຕັ້ງຢູ່ນີ້ ກຳລັງຕັ້ງປ້າລຸງເອີຍ. ມີຜູ້ມາເບິ່ງກໍມາແລ້ວນີ້ ມານັ່ງເບິ່ງແລ້ວ. ເດັກຜູ້ນ້ອງຊາຍແມ່ຍ່າຜູ້ຖືນ້ຳມາປ້າລຸງ. ນີ້ວົງໝໍລຳ ກຳລັງຊິເລິກເຕີບຢູ່ດອກ ເພື່ອຊິໄດ້ອັນນັ້ນ ເພິ່ນຄືມາຄ່ຳແທ້ເນາະ. ເພື່ອຊິມາຮອດ ເອົ້າ ມ່ວນໆ ກັນແນ່ນອນມື້ແລງ. ຕອນນີ້ທາງຄົວກຳລັງກາງຮ້ານປ້າລຸງເອີຍ ວົງໝໍລຳ ຄະນະນັ້ນ ເພັດລວມດາວບໍ່ໄດ້ນະ ຖ້າເຮົາຈຳບໍ່ຜິດເນາະ ຄືວ່າແນວນີ້. ຜູ້ເຖົ້າຜູ້ມາເບິ່ງກໍມາແລ້ວ. ບໍ່ທັນໄດ້ກາງ. ເປັນໄຟຫຍິບໆເດ້ ເອົາມາຫຳເດ້. ຖ້າເພິ່ນໃຫຍ່ແລ້ວບໍ່ຢາກຊື້ ເບິ່ງປານໃດ. ພາໄປເບິ່ງທາງໝາກສະໄລເດີ ສະໄລເດີວົງບັກໃຫຍ່ເລີຍ ຮອບນີ້ ລູກໂປ່ງ. ມັນໄວ້ ນີ້ກໍໄປຫຼິ້ນແລ້ວ ໄປເດີ ຜົນລະໄມ້ກໍມີ ຢຳກໍມີເດີປ້າລຸງ ລູກຊີ້ນໄຂ່ປຸງ ຈັດເຕັມ. ຊີ້ນ ນີ້ມາສະໄລເດີເພິ່ນ ຊຸດນະຫຼາຍ ເສື້ອຜ້າຫຼາຍປ້າລຸງເອີຍ ມາທ່ຽວມາຊົມເດີ ຜູ້ໃດເຮືອນໃກ້ເຮືອນຄຽງ ມາທ່ຽວມາຊົມ ເປັນພວກເກີບກະເປົາ ເສື້ອຜ້າລົງຫຼາຍ. ໂອ້ ເສຍດາຍບໍ່ໄດ້ພາມາຫຳມາ ກໍດຽວວ່າວົງສະໄລເດີລົງນ້ອຍ ວົງເກົ່າລາວບໍ່ໄດ້ພາມາ ພາເຄີຍຫຼິ້ນເລີຍ ມາເບິ່ງພາວົງບັກໃຫຍ່ເລີຍ. ໂອ້ຍ ເອົາ ເອົາໄປປ່ອຍພຸ້ນເລີຍ ຊ່າງເອົາໄປປ່ອຍກິນ. ຢຳ. ໄອ້ກອນຄືບໍ່ຫຼິ້ນ ໄອ້ກອນນະ ບໍ່ຂຶ້ນ ຄືບໍ່ຂຶ້ນ? ເຮົານຶກວ່າ ບໍ່ ດຽວວົງບັກສະໄລເດີ ວົງນ້ອຍໆນະ ບໍ່ພາມາ ເຄີຍຂີ່ແຫຼະ ຂີ່ສອງ ບໍ່ແລ້ວ ພະບັກໃຫຍ່ໜຶ່ງ ວົງໃໝ່ອີກ. ຂຶ້ນໄດ໋ ແລ່ນລິບໆຂຶ້ນໂລດ ມັນດະ ຢ້ານ. ພານ້ອງເນີຍມາ ນ້ອງເນີຍ ນ້ອງອາຊາ. ໂອ້ ຖືກໃຈແລ້ວປ້າລຸງເອີຍ ຖືກໃຈນ້ອງເນີຍ ນ້ອງອາຊາ. ມັນວົງໃຫຍ່ ໃຫຍ່ກວ່າເກົ່າ ສະໄລເດີນະ. ໂອ້ ໂອ້ຍ ບັກຫາມມາຄືຊິ ເພິ່ນຄືຊິດີໃຈວ່າ ທີ່ບໍ່ຢາກມານະ ມັນກໍໄກ ໄກກວ່າບ້ານນ້ອງຫຼີດ ກໍເລີຍບໍ່ໄດ້ພາມາ. ຄັນບໍ່ໄກປານໃດກໍຊິມາຢູ່ດອກ ຢ້ານຂີ້ຝຸ່ນລົດໃຫຍ່ເຂົາ. ໂທຫາພໍ່ໃຫຍ່ ກໍພໍ່ໃຫຍ່ໄປເບິ່ງໝໍລຳເລື່ອງແລ້ວ ແລ້ວລາວບໍ່ພາມາ ກໍເລີຍບໍ່ໄດ້ມາ. ມ່ວນພີ່ນ້ອງເອີຍ ພາເດັກໆມາທ່ຽວອີກມື້ນີ້ກໍໄດ້. ມີປາລູກໂປ່ງນຳ. ໂອ້ຍ ເຕັມ ຈັດເຕັມເລີຍງານນີ້ ມ່ວນ. ບໍ່ແພງປານໃດເພິ່ນວ່າ ເດັກນ້ອຍ 20 ບາດ ຜູ້ໃຫຍ່ກໍຂຶ້ນໄດ້. ຄົນຫອບສາດຫອບເສື່ອຫອບໝອນມາແລ້ວ ຫຼັ່ງມາລຸດໆເລີຍ ເບິ່ງໝໍລຳເລື່ອງ. ຄົນຫຼາຍ. ເບິ່ງມື້ແລງເນາະ ເພາະວ່າຫາມຊິພາມາເບິ່ງຢູ່ຕອນເດິກໆ ພາແມ່ຍ່າມາ. ອັນນີ້ພາເດັກນ້ອຍມາຫຼິ້ນໝາກສະໄລເດີ ເພາະວ່າຖ້າເຮົາມາເບິດກໍຊິບໍ່ມີໃຜເຝົ້າເຮືອນເດ້ ກໍເລີຍໄດ້ປ່ຽນກັນມາ. ນີ້ເຂົາເຈົ້າເປີດລຳ. ໄດ້ຂາຍດີຢູ່ບໍ່? ເລື້ອຍໆ ມັນຮ້ານຫຼາຍເນາະ ມັນຮ້ານຫຼາຍ ຄືອັນ ຄັນບໍ່ມີຮ້ານຫຼາຍຮ້ານກໍ ເຈົ້ານະຢູ່ນຳເຮົາບໍ່? ງາມໆເລີຍ. ເພື່ອຊິຕັ້ງແລ້ວ ຍັງເດິກຢູ່. ເຂົາມາແຕ່ເຫິງແຫຼະ ວ່າເຂົາເຈົ້າລຳຢູ່ເດ້. ເຮົາກໍມາຫວ່າງຄ່ຳນີ້ ອັນຕູ້ນະ. ວ່າເຂົາໄປເສບ ມາຕັ້ງຢູ່ເຮືອນ ໄປເສບຢູ່ໃສ? ຕັ້ງໄວ້ເຖາະ ຫ້າງມາຕັ້ງແຕ່ວານນີ້ຫັ້ນ. ຕູ້ມາຊ້າ. ຄືວ່າເອົາບັກນ້ອຍໆມາ ມາພັດຢ້ານບັກສະໄລເດີຕົກເຫົ່າຫັ້ນເດ້. ແລ້ວບໍ່ເອົາມາ. ເຮົາກໍລືມ ເຮົາບໍ່ໂທມາຖາມ ເນາະ. ດຽວພໍ່ມັນຊິມາກັບແມ່ຍ່າ ພັດພາເດັກນ້ອຍລົງ. ໂທມາ ໂອ້ຍ ເມືອແລ້ວພໍ່ຊິມາ ມາສົ່ງ. ແມ່ນ ເມືອແລ້ວພໍ່ຊິມາກັບຍ່າ. ເຮືອນເຈົ້າພາບເພິ່ນເນາະ ອັນໝໍລຳເລື່ອງກະ 37 ລ້ານ. ເພິ່ນເປີດຕູ້ຊື່ ເພິ່ນບໍ່ທັນລຳ. ຄົນເລີ່ມມາແລ້ວ ຫອບສາດ ຫອບເສື່ອ ຫອບໝອນມາແລ້ວ. ເບິ່ງຊ່ອງເບິ່ງລົດເຮົາກ່ອນ. ຍັງຈອດຢູ່. ຄົນກໍຫຼາຍເຕີບ ກຳລັງເລີ່ມຫຼັ່ງມາ. ຂອງຫຼິ້ນ ອັນປ້າລຸງເອົາມາຂາຍອັນນີ້ນະ ຂອງຮ້ານມີແລ້ວບັດນີ້. ພໍ້ກັນໃໝ່ເດີປ້າລຸງ ຂອບຄຸນທີ່ຕິດຕາມຮັບຊົມ.